कितने सुंदर তোমরা কথা তো শিষ্টাচার নাই গোটে গরিব কেমিতি কথাটা করে তমুটে লাজ লাগুনি অপচ করছে তবে এতিকি শিষ্টাচার শিখিন গুট্টু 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 মা ମୁଁ ଶୁଣା ପିଲା ମୋ କଥାରେ ନଥାଏ ପୂର୍ଣ୍ଣଚ୍ଛେଦ କମା ଆଉ ସେ ପୂର୍ଣ୍ଣଚ୍ଛେଦ କମାକୁ ମୁଁ ଆଦୌ ପସନ୍ଦ କରେ ନା ମୋର ଗୋଟାଏ ବଦଭ୍ୟାସର ତମ ଭଳି ସୁନ୍ଦର ଝିଅକୁ ଦେଖିଲେ କାହିଁକି କେଜାଣି ଅଭଦ୍ରାମୀ କରିବା ପାଇଁ ଆଲୋ ସୁଲୁସୁଲିଆ ପବନ ବହୁଛି ବିରଳ ସୁନସାନ ଜାଗା କଣ ବୁଝିପାରୁନ गुट्टू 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 मा पूर्णच्छेद कमा ଆଉ ସେ ପୂର୍ଣ୍ଣଚ୍ଛେଦ କମାକୁ ମୁଁ ଆଦୌ ପସନ୍ଦ କରେ ନା ଆମେ ଯାଉନୁ ଆମେ ଯା କିଏ ମନା କଲା ରାସ୍ତାକୁ ପ୍ରାୟ ଜଗି ବସିଛି ସୁନ୍ଦର ଫୁଲକୁ ଦେଖିଲେ ମନର ଭୋକ ମେଣ୍ଟି ଯାଏ ନା ଆଉ ତାକୁ ଉପଭୋଗ କରେ ଏ ଭୋକ ମେଣ୍ଟ ମେଣ୍ଟି ଥାଏ गुट्टू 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 मा ମ୍ୟାଡାମ ତୁମ ଝିଅ ଜାତିର ଠିକ ସେ ପ୍ରଥମେ ଚିତ୍କାର କରିବେ ଆଉ ତାପରେ ସୁନା ପିଲା ପରି ବୋଲ ମାରିବେ ଆଉ ମୁଁ ସତ କହୁଛି ମ୍ୟାଡାମ ତୁମକୁ ମୁଁ ପ୍ରେମର ସତରେ ଭସେଇ ଦେଇ ପ୍ରେମ ନଗରରେ ପହଞ୍ଚେଇ ଦେବି अरे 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 संदीप तू एठी आसिलु जे अरे आउ कोन तोर दरकार थी लागी रे संकट अरे संकट आ तारा मारा मारो ना मन आपको क्या कहूं रे अरे ए ओबेला रे मत स्मरण कले कोन है कि आके कौन संकट संदीप को आओ किसी दे दियो की कथा आज्ञा हाता मार बाबूजी को क्या कहूं रे हे ये बाबा संदीप सही कथा मते तो बिया करू कोई काम तू मु कह दे न काम हो हेलो एभଳି ସୁଯୋଗ କିଏ କଣ ହାତ ଛଡ଼ା କରେ କୁକିର ରାଜରାଣୀ ହୋଇ ରହିବୁ ଆଉ ତାକୁ ବିବାହ କଲେ ତୁ ଖୁସିରେ ରହିବୁ
ମୋତେ ଭାଇ କହିଲା କେତେ ଗୋଟେ ଭଲ ଲାଗୁଛି ଏ ଭାଇ କହିଲେ ତ ମୁଁ ଖାଲି ଭାଇ ସତରେ ମୋତେ ରାଜ୍ୟ ସହଜରେ ମୋତେ ଦେଖିକି ମୋତେ ଚାହୁଁଛୁ ତା ସହିତ ମୋତେ ବିବାହ କରିବାକୁ ଚାହୁଁଛୁ ଭାଇ ଭାଇ এইটা হচ্ছে অর্থ সর্বস্ব দুনিয়া এই যে অর্থ বিনা মানুষের অস্তিত্ব কিছু না আমি শোন আই কৌছি তুই বিবাহ করা পর্যন্ত সকল ভাই সঙ্গে অবাধ মেলামেশা করিবি না भाई मुझे कैसे जाना अबे आज तो बुनियाद को क्या कहूँ अबे बसू बाबू बसुराम साला पैसा क्या वो करे काम बुझलो माँ अपने टका पैसा पूरा मुँह मक्का कर दिए अरे ता भाई का ऑर्डर दे दिला मोटा आरंभ कर दियो तू मुँह बाहर अपेक्षा कर दिए मारो पुनेई जनालो गौर बेली सुंदरी झिया को देखी गला पर मन हुए छन एथर सब बुझी गलु तो आउ डेरी करछु काई की आलो आ हमें टिके बहुचुरी खेल खेलिबा लो आलो भारी मजा आलो आलो सुनो प्रथमे सबसे समय चले पाइले ନିଜକୁ ସଭ୍ୟ କରିଦେଇ ତାପରେ ମୋତେ କେତେ ସ୍ୱପ୍ନ ଦେଖିବ ଏଇଠି ମୋ ସ୍ୱପ୍ନକୁ ସାକାର କରିବେ ଦେଖିବ ଇଏ ମୋର କଣ କରିବ